ସୁଭଦ୍ରା ପୋର୍ଟାଲଟା ଆଜ୍ଞା ଯେନ୍ ଦିନ ଖୁଲିଛେ, ସେତେ ଦିନରେ ନୂଆ ଗୁଟେ ଅପସନ୍ଟେ ଅପଡେଟ୍ କରାହେଇଛେ, ଯେନ୍ଟାକି ଆଜ୍ଞା ଆପଣମାନେ ଚାହେବେ ବୋଇଲେ ଆପଣ ଯେନ୍ ସୁଭଦ୍ରା ଯୋଜନାଟା ଅନଲାଇନ୍ କରିଥିଲେ, ବର୍ତ୍ତମାନ ଆପଣଙ୍କର ଷ୍ଟାଟସ୍କେ ଆଜ୍ଞା ଆପଣମାନେ ଦେଖିପାରବେ ଏବଂ ଜାଣିପାରବେ। ତ ଇତାର ଷ୍ଟାଟସ୍କେ ଯଦି ଆପଣ ଜାନବାର୍ ଲାଗି ହେଲେ ଆଜ୍ଞା, ଆପଣ ଯେନ୍ ଜନସେବା କେନ୍ଦ୍ର କିମ୍ବା ଯେନ୍ ମୋ ସେବା କେନ୍ଦ୍ରରେ ଅନଲାଇନ୍ କରିଥିଲେ, ସେ ଜାଗାକେ ଯିବେ ଆଉ ଆପଣଙ୍କର ଷ୍ଟାଟସ୍କେ ଆଜ୍ଞା ଆପଣ ଦେଖିପାରବେ। ତ ଆଜ୍ ମୁଇଁ ଭିଡ଼ିଓରେ ଜଣଙ୍କର ଷ୍ଟାଟସ୍ ଚେକ୍ କରିକରା ବି ଦେଖାବି ଆପଣକେ, ଯେନ୍ ଦ୍ୱାରା ଆପଣ ବି ଜାନିପାରବେ କି ଆପଣଙ୍କର ଷ୍ଟାଟସ୍ ଚେକ୍ କଲା ବେଲେ ଆପଣଙ୍କର ଅନଲାଇନ୍ ପ୍ରୋସିଜରଟା କେନ୍ ଜାଗାରେ ପେଣ୍ଡିଂ ଅଛେ। କିନ୍ତୁ ଇତାର ଆଗୁ ସୁଭଦ୍ରା ଯୋଜନାକେ ନେଇକରି ଆପଣମାନଙ୍କର ମନରେ ଯେତେ ସବୁ କ୍ୱେଶ୍ଚନ୍ ଅଛେ, ଯେତେ ସବୁ ଡାଉଟ୍ ଅଛେ, ଯେନ୍ଟା ନେଇକରି ଆଜ୍ଞା ଆପଣ ବହୁତ ଅସୁବିଧା ହଉଛନ୍, ଚାଲୁନ୍ ସେଟା ଆଜ୍ଞା ଆପଣକେ ଟିକେ ମୁଇଁ କ୍ଲିୟର କରିଦଉଛେଁ। ତ ଆଜ୍ଞା ବହୁତ ଲୋକର ପାଖୁ ଗୁଟେ କ୍ୱେଶ୍ଚନ୍ଟେ ଶୁନବାର୍କେ ମିଲୁଛେ, ଯେନ୍ଟା କି ସମସ୍ତଙ୍କେ ପଇସା ମିଲଲାନ ଏଣ୍ଡ ଆମକୁ କାଁ ହେଲା ଯେ ଇ ଯାଏ ପଇସା ନିଆ ମିଲେ? ପଇସା ନି ଆସବାର୍ ଯୋଗୁଁ କେହି କେହି ତ ଆଜ୍ଞା ଭାବୁଛନ୍ କି ଆମର୍ ଆକାଉଣ୍ଟଟା ହିଁ ଠିକ୍ ନିନ, ଆମର୍ ଆକାଉଣ୍ଟରେ ଆଧାର ଲିଙ୍କ୍ ନିନ, ଆମର୍ KYC ଠିକ୍ ନିନ। ସେ ନେଇକରି ଆଜ୍ଞା ସେମାନେ ବ୍ୟାଙ୍କ ବାରମ୍ବାର ଯାଉଛନ୍ ଆଉ ଆଜ୍ଞା ଲମ୍ବା ଧାଡ଼ିରେ ଛିଡ଼ା ହଉଛନ୍ ଆଉ ହଇରାଣ ହଉଛନ୍। ତ ଆପଣମାନକେ କହି ଦଉଛେଁ ଆଜ୍ଞା, ଆପଣ ବିଚଲିତ ନି ହଅନ୍, ଆପଣ ଟେନସନ୍ ନି ନିଅନ୍, ଆପଣକେ ପଇସା ସିଓର ମିଲବା, ଯଦି ଆପଣ ସୁଭଦ୍ରା ପଇସା ପାଇବାର୍ ଲାଗି ଯୋଗ୍ୟ ଅଟନ୍ ବୋଇଲେ। ତ ସେଥିର୍ ଲାଗି ଆପଣମାନକେ ଫିର୍ ଥରେ କହୁଛେଁ କି ଆପଣ ବାରମ୍ବାର ବ୍ୟାଙ୍କ ଯାଇକରି ହଇରାଣ ନି ହଅନ୍ ଆଜ୍ଞା, ପଇସା ଆପଣକେ ସିଓର ମିଲବା। କେହି କେହି ତ ଆଜ୍ଞା ତାଙ୍କର ଆକାଉଣ୍ଟ ଠିକ୍ ଥିଲେ ବି ଆଉ ଥରେ ଲେଖା ବ୍ୟାଙ୍କ ଯାଇକରି ତାଙ୍କର KYC form ଭରିକରା ବି ଆସୁଛନ୍। ତ ଆପଣ କେନ୍ତା କରି ଜାନବେ ଯେ ପ୍ରକୃତରେ ଆପଣଙ୍କର ଆକାଉଣ୍ଟଟା ଆଜ୍ଞା ଠିକ୍ ଅଛେ କି ନାଇଁ? ଯଦି ଆଜ୍ଞା ଆପଣଙ୍କର ଆକାଉଣ୍ଟରେ MGNREGA ର ପଇସା ପଡୁଛେ, ୟାନି ଜବ୍ କାର୍ଡରେ କାମ କରିକରା ଯଦି ଆପଣଙ୍କର ଆକାଉଣ୍ଟରେ ପଇସା ପାଉଛନ୍ ବୋଇଲେ ଆଜ୍ଞା ଆପଣ ଜାନିନିଅ ଯେ ଆପଣଙ୍କର ଆକାଉଣ୍ଟ ଠିକ୍ ଅଛେ, ଆପଣକେ କେନ୍ସି ବ୍ୟାଙ୍କକେ ଯିବାର୍କେ ଦରକାର ନିନ। ସେକେଣ୍ଡ, ଯଦି ଆଜ୍ଞା 6 ମାସ ବର୍ଷେ ଭିତରେ ଯଦି ଆପଣଙ୍କର ଆକାଉଣ୍ଟରେ ଆଧାର ଲିଙ୍କ୍ କରିଛନ୍, eKYC form ଭରିଛନ୍, ତ ଆଜ୍ଞା ଜାନି ପାକନ୍ ଯେ ଆପଣଙ୍କର ଆକାଉଣ୍ଟ ଠିକ୍ ଅଛେ। ଥାର୍ଡରେ ଆଜ୍ଞା ଯଦି ଆପଣଙ୍କର ଦୁଇ ତିନିଟା ଆକାଉଣ୍ଟ ଅଛେ ବୋଇଲେ ଆପଣ ସେ ଆକାଉଣ୍ଟ ମାନକେ ସବୁ ଚେକ୍ କରିନିଅ, କାରଣ ଆପଣଙ୍କର ପଇସାଟା ଯେନ୍ସି ଆକାଉଣ୍ଟରେ ବି ପଡ଼ି ଯାଇଥାଇପାରେ। ତ ଆଜ୍ଞା ଆପଣକେ ଯେତ୍କି ବି କହିଲି, ସେ ସବୁନୁ ମେନ୍ କଥାଟେ ଗୁଟେ ଆଜ୍ଞା ଆପଣକେ କହି ଦଉଛେଁ। ଯଦି ଆପଣ ଆପଣଙ୍କର ଆକାଉଣ୍ଟରୁ ନିଜର ଫିଙ୍ଗରପ୍ରିଣ୍ଟ ଦ୍ୱାରା ପଇସା ବାହାର କରସନ୍ ବୋଇଲେ ଆଜ୍ଞା ସେମାନକେ ତ ଆଜ୍ଞା ବ୍ୟାଙ୍କକେ ବିଲକୁଲ ହିଁ ଯିବାର୍ ନିନ, ତାଙ୍କର KYC ବିଲକୁଲ କରବାର୍ ନିନ। ଇତାର ବାହାରେ ଯଦି ଆପଣ ଭାବୁଛନ୍ କି ପ୍ରକୃତରେ ଆପଣଙ୍କର ଆକାଉଣ୍ଟଟା ଠିକ୍ ନିନ ବୋଇଲେ ଆଜ୍ଞା ଆପଣ ଗୁଟେ କାମ କରବେ, ଆପଣଙ୍କର ପୋଷ୍ଟ ଅଫିସକେ ଚାଲିଯିବେ, ୟାନି ପୋଷ୍ଟାଲକେ ଚାଲିଯିବେ। ସେ ଜାଗାରେ ଆପଣ ଗୁଟେ ପୋଷ୍ଟାଲରେ ଆକାଉଣ୍ଟଟେ ଖୋଲି ନେବେ, ଯେନ୍ଟାକି ଆଜ୍ଞା ଫିଙ୍ଗରପ୍ରିଣ୍ଟ ଦେଇକରା ଖୋଲବେ, ନି ତ OTP ଦେଇକରା ଖୋଲି ନେବେ। 10 ମିନିଟ୍ ଲାଗ୍ବା ଆଜ୍ଞା, କିଛି ଫର୍ମ ଭରି ନି ଲାଗେ। ଆପଣଙ୍କର ଫିଙ୍ଗରପ୍ରିଣ୍ଟ ଦେଇଦେଲେ କିମ୍ବା ଆପଣଙ୍କର OTP, password ଦେଇଦେଲେ, 100% ଗ୍ୟାରେଣ୍ଟି ଦେଇକରା କହିବି ଆଜ୍ଞା, ଆପଣଙ୍କର ପୋଷ୍ଟାଲ ଆକାଉଣ୍ଟରେ ପଇସା ପଡ଼ିଯିବା। ଯଦି ବି ଖୋଲବେ ଆଜ୍ଞା, ମନେ ରଖିଥିବେ, ସେଭିଂ ଆକାଉଣ୍ଟ ଖୋଲବେ କି ନା RD account ନି ଖୋଲବେ, ସେଭିଂ ଆକାଉଣ୍ଟ ଖୋଲବେ ଆପଣ। 200 ଟଙ୍କା ପଡ଼ବା ଆଉ 10 ମିନିଟ୍ ଲାଗ୍ବା। ବିନା ଫର୍ମ ଭରିକରା ଖୋଲବେ ଆଉ ଆଙ୍ଗୁଠ ଚିହ୍ନାରେ ଖୋଲବେ। ଆପଣଙ୍କର 100% ସିକ୍ୟୋର ଆକାଉଣ୍ଟ ଆଜ୍ଞା ପୋଷ୍ଟାଲ ଆକାଉଣ୍ଟଟା। ଯଦି ନି ଜାନି ବେଲେ ଜାନିଥାନ୍। ଇ ପୋଷ୍ଟାଲ ଆକାଉଣ୍ଟର କଥା ଶୁନଲା ବେଲକେ କେତେ ଜଣ କ୍ୱେଶ୍ଚନ୍ ବି କରସନ୍ ଯେ ଇ ପୋଷ୍ଟାଲ ଆକାଉଣ୍ଟ ତ ଖୋଲିଦେମୁ, ହେଲେ ଆମର୍ ସୁଭଦ୍ରା ଯୋଜନାରେ ଇ ଆକାଉଣ୍ଟକେ କେନ୍ତା ଏଡ୍ କରମୁ ଯେ ପଇସାଟା ଇ ଆକାଉଣ୍ଟରେ ପଡ଼ବା? ସେ ଭଳିଆ ଯଦି ଆପଣ ବି ଭାବୁଛନ୍ ବେଲେ ଆଜ୍ଞା ଆପଣକେ କହି ଦଉଛେଁ, ଆପଣକେ କେନ୍ସି ଜାଗାରେ କେନ୍ସି ଯୋଜନାରେ ବିଲକୁଲ ଏଡ୍ କରବାର୍ ନିନ। ଆପଣ ଖାଲି ଆକାଉଣ୍ଟଟେ ଆପଣଙ୍କର ନାଁରେ ଖୋଲି ନିଅ, ବାସ୍ ସେତ୍କି ନେ। ତ ଭାବୁଛେଁ ଆଜ୍ଞା ଆପଣ ଏତ୍କି ଜିନିଷଟା କ୍ଲିୟର ହେଇଯାଇଥିବେ। ଯଦି ବି କିଛି ଡାଉଟ୍ ଅଛେ ବୋଇଲେ କମେଣ୍ଟ ବକ୍ସରେ ଯାଇକରି ଆଜ୍ଞା କମେଣ୍ଟ ସିଓର କରବେ। କିଛି ଡାଉଟ୍ ବି ଅଛେ ବୋଇଲେ ଆଜ୍ଞା ଥରେ ମନେ ପକନ୍ ଆପଣ ଯେନ୍ ଅନଲାଇନ୍ କଲେ ସେ ସମୟର କଥାଟା, ଯେ ଆପଣ ଫର୍ମରେ କାଣା ସବୁ ଭରିଥିଲେ। ଯେତେବେଲେ ଆପଣ ସୁଭଦ୍ରା ଯୋଜନାର ଫର୍ମଟା ଭରଲେ ଆଉ ଜନସେବା କେନ୍ଦ୍ର କିମ୍ବା ମୋ ସେବା କେନ୍ଦ୍ରରେ ଅନଲାଇନ୍ କଲେ, ତ ଆପଣ କାଣା କରିଥିଲେ ଆପଣ ଫର୍ମରେ, ମନେ ପକନ୍ ଥରେ। ଆପଣଙ୍କର ଫର୍ମରେ ଆପଣ ସାଇନ୍ କରିଥିଲେ ଆଉ ତାର ରାଇଟ୍ ସାଇଡ୍ ପଟେ ଆପଣଙ୍କର ବ୍ୟାଙ୍କ ନାଁଟା ଲେଖିଥିଲେ ଏଣ୍ଡ କେହି କେହି ତ ଆଜ୍ଞା ଆକାଉଣ୍ଟ ନମ୍ବର ବି ଲେଖିଥିଲେ ଆଉ ଅନଲାଇନ୍ କରବାର୍ ଲାଗି ଦେଇଥିଲେ। ତ ସେଥିର୍ଲାଗି ଆପଣମାନେ ଭାବୁଛନ୍ କି ସୁଭଦ୍ରା ଯୋଜନା ଅନଲାଇନ୍ କଲା ବେଲେ ଆମେ ଯେନ୍ ବ୍ୟାଙ୍କର ନାଁଟା ଦେଇଥିଲୁ, ସେ ବ୍ୟାଙ୍କରେ ହିଁ ଆପଣଙ୍କର ପଇସାଟା ପଡ଼ବା ବୋଲିକିରା। ତ ଇଟା ଆପଣ ଗଲତ ଭାବୁଛନ୍ ଆଜ୍ଞା। ଯେତେବେଲେ ଆପଣ ଫର୍ମରେ ସିନା ଆପଣଙ୍କର ଆକାଉଣ୍ଟ ନମ୍ବର, ଆପଣଙ୍କର ବ୍ୟାଙ୍କ ନାଁ ଦେଇଦେଲେ, କିନ୍ତୁ ଯେନ୍ ଜନସେବା ଭାଇମାନେ, ଯେନ୍ ମୋ ସେବା ଭାଇମାନେ ଅନଲାଇନ୍ କଲେ ଆପଣଙ୍କର ସୁଭଦ୍ରା ଯୋଜନାଟା, କାଣା କେବେ ଭାବିଛନ୍ ସେ ଭାଇମାନେ ଆପଣଙ୍କର ବ୍ୟାଙ୍କ ନାଁ, ଆପଣଙ୍କର ଆକାଉଣ୍ଟ ନାଁଟା ଲେଖିଲେ କି? ତାଙ୍କର ଅନଲାଇନ୍ ସମୟରେ ସେଟା ଫିଲ୍ କଲେ କି? ବିଲକୁଲ ନି କରି ଆଜ୍ଞା। ଆମେ ମାନେ ନିଜେ ଅନଲାଇନ୍ କରିଛୁଁ। ଆମେ କେନ୍ସି ବ୍ୟାଙ୍କ ନା, କେନ୍ସି ମୋବାଇଲ ନା, ସରି, କେନ୍ସି ବ୍ୟାଙ୍କ ଆକାଉଣ୍ଟ ନା ଆପଣଙ୍କର ଦେଇନି। ଆମେ ଖାଲି ଆପଣଙ୍କର ଆଧାର ଡିଟେଲ୍ସ ଖାଲି ଭରିଥିଲୁ ଆଜ୍ଞା। ଫାର୍ଷ୍ଟ ତ ଆଜ୍ଞା ଆପଣ DBT ଦ୍ୱାରା ପଇସା ପଡ଼ବା ଯେନ୍ କୁହାଯିସି, ସେ ତାର୍ ମାନେ ଆପଣ ଭଲସେ ବୁଝି ଯାଉନ୍ ଯେ DBT ମାନେ କାଣା। DBT ବୋଇଲେ ଆଜ୍ଞା ଡାଇରେକ୍ଟ ବେନିଫିଟ୍ ଟ୍ରାନ୍ସଫର୍। ବୁଝି ନି ପାରଲେ ଆଜ୍ଞା? DBT ବୋଇଲେ ଆଜ୍ଞା ଆପଣଙ୍କର ଆଧାର ନମ୍ବର। ଏଖେନ୍ ବୁଝିପାରିଥିବେ ଆଜ୍ଞା। ଆପଣଙ୍କର ଆଧାର କାର୍ଡ଼କେ ଟାଇପ୍ କରିଦେଲେ ଆଜ୍ଞା, ପଇସା ପଠେଇଦେଲେ। ଆପଣଙ୍କର ଆଧାର କାର୍ଡ଼ ସଙ୍ଗେ ଯେନ୍ ବ୍ୟାଙ୍କ ଲିଙ୍କ୍ ଅଛେ, ସେ ବ୍ୟାଙ୍କ ଆକାଉଣ୍ଟକେ ଆଜ୍ଞା ଡାଇରେକ୍ଟ ପଇସା ପଲେଇଯିବା। ସେଟାକେ କୁହାଯିସି ଆଜ୍ଞା DBT mode. ଯେନ୍ ଜାଗାରେ ଆଜ୍ଞା ଆପଣଙ୍କର ଆକାଉଣ୍ଟ ନମ୍ବର ଟାଇପ୍ କରି ନି ଲାଗେ, ଯେନ୍ ଜାଗାରେ ଆଜ୍ଞା ଆପଣଙ୍କର ବ୍ୟାଙ୍କର ନାଁଟା ଟାଇପ୍ କରି ନି ଲାଗେ, ଯେନ୍ ଜାଗାରେ ଆଜ୍ଞା ଆପଣଙ୍କର ବ୍ୟାଙ୍କର IFSC କୋଡ଼୍କେ ଦେବାର୍ ଲାଗି ଦରକାର ନି ପଡ଼େ, ଆଧାର ନମ୍ବରକେ ମାତ୍ର ଟାଇପ୍ କରିଦେଲା ମାତ୍ରକେ ଅଟୋମେଟିକ୍ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ ଗୁଡ଼ା ସବୁ ଶୋ କରିଦେବା, ସେଟାକେ କୁହାଯାଏସି ଆଜ୍ଞା DBT mode. ଯଦି ବୁଝବାର୍ ଲାଗି ଦୁସରା କିଛି ନାଁ ଦେମା ହେଲେ, ଇତାର୍ ନାଁକେ ଦେଇପାରମା ଆଜ୍ଞା ଆମେ ଆଧାର ମୋଡ୍। ସେଥିର୍ଲାଗି ଆଜ୍ଞା ଆପଣମାନକେ ସଜେସନ୍ ଦେଇଥିଲି କି ଆପଣଙ୍କର ବ୍ୟାଙ୍କକେ ଯାଇକିରା ହଇରାଣ ହେବାରନୁ ଆପଣମାନେ ପୋଷ୍ଟାଲରେ ଯାଇକିରା ଆପଣଙ୍କର ଲାଗି ଗୁଟେ ଆକାଉଣ୍ଟ ଖୋଲି ନଉତ୍ ବଲିକି। ସେନ୍ତା ଯଦି ଆପଣକେ କହେବି ହେଲେ ଆଜ୍ଞା, ପୋଷ୍ଟାଲ ଆକାଉଣ୍ଟଟା ଗୁଟେ DBT account ଏ, ପୋଷ୍ଟାଲ ଆକାଉଣ୍ଟଟା ଗୁଟେ ଆଧାର ଆକାଉଣ୍ଟ ଏ, ଯେନ୍ଟା କି ଆପଣମାନେ ବର୍ତ୍ତମାନ ସୁଭଦ୍ରା ପଇସାଟା ପାଉଛନ୍। ସେ ଭଳିଆ ପଇସା ଯଦି ଆପଣ ପାଇବାର୍କେ ଅଛି ବୋଇଲେ ଆଜ୍ଞା, ସେଥିର୍ଲାଗି ପୋଷ୍ଟାଲ ଆକାଉଣ୍ଟଟା ଗୁଟେ ସେଥିର୍ଲାଗି ବେଷ୍ଟ ଏ। ମୁଇଁ ଯେତ୍କି ବି ଇନଫରମେସନ୍ ଦଉଛେଁ ଆଜ୍ଞା, କେବେ କେନ୍ସି ଗଲତ୍ ଇନଫରମେସନ୍ ନି ଦେବାର୍। ଯଦି ଆପଣଙ୍କର ବିଶ୍ୱାସ ନି ହେବା ହେଲେ ଆଜ୍ଞା, ଆପଣ ଥରେ ଟ୍ରାଏ କରନ୍, ଚେଷ୍ଟା କରନ୍। ତାର୍ପରେ ଆଜ୍ଞା କମେଣ୍ଟ ବକ୍ସରେ ଯାଇକରି ଆଜ୍ଞା ଆପଣ କମେଣ୍ଟ କରିପାରନ୍। ଆମେ ତ କଥା ଲାଗୁଛୁଁ ଆଜ୍ଞା ଆଧାର ନମ୍ବର ଆଉ ଆକାଉଣ୍ଟ ନମ୍ବରର। ବର୍ତ୍ତମାନ ତ ଆଜ୍ଞା ମୋବାଇଲ ନମ୍ବରରେ ବି ପଇସା ପଠା ହେଲାନ। ସେଇ ଫୋନ୍ପେ, ଆପଣଙ୍କର ଗୁଗୁଲ୍ ପେ, ସେ ଆପଣଙ୍କର ପେଟିଏମ୍ କଥା କହୁଛେଁ ଆଜ୍ଞା, ଆପଣକେ ଆଉ ଦୁସରା କିଛି ନି କହେବାର୍। ଇ ସବୁ କଥା ଲାଗ୍ବାର୍ନୁ ଭିଡ଼ିଓଟା ଟିକେ ବହୁତ ଲମ୍ବା ହେଇଯାଉଥିବା ଆଜ୍ଞା, ମୁଇଁ ବୁଝିପାରୁଛେଁ। ହେଲେ ବି ଆପଣ ଧୈର୍ଯ୍ୟର ସହିତ ଶୁଣୁଛନ୍, ସେଥିଲାଗି ବହୁତ ଧନ୍ୟବାଦ ଆପଣଙ୍କୁ। ତ ଭିଡ଼ିଓଟା ବହୁତ ଲମ୍ବା ହେଇତେଲ ଯାଉଛେ ଆଜ୍ଞା, ସେଥିଲାଗି ଲାଷ୍ଟରେ ଗୁଟେ ମାତ୍ର ଏକ୍ଜାମ୍ପଲ୍ ଦେବି, ଯେନ୍ଟା କି ଆପଣ ଶୁନିକରି କ୍ଲିୟର ହେଇଯିବେ। ତ ଯେତେବେଲେ PM କିଷାନ, CM କିଷାନ ଯୋଜନାର ପଇସା ପାଇବାର୍ ଲାଗି ଚାଷୀ ଭାଇମାନକେ ଅସୁବିଧା ହେଲା, ତ ସେମାନଙ୍କୁ ସେତେବେଲେ ପୋଷ୍ଟାଲ ଆକାଉଣ୍ଟରେ ଗୁଟେ ଖାତା ଖୋଲବାର୍ ଲାଗି କୁହାହେଇଥିଲା। ଇ କଥା ତ ଆଜ୍ଞା ଆପଣମାନେ ଶୁନିଥିବେ। ତ ପୋଷ୍ଟାଲ ଆକାଉଣ୍ଟରେ ଖାତା ଖୋଲବା ମାତ୍ରକେ ଆଜ୍ଞା ତାକର୍ ଆକାଉଣ୍ଟରେ PM କିଷାନ ଯୋଜନାର ପଇସା ସବୁ ପଡ଼ିଗଲା। ଆପଣ ଚାହେବେ ବେଲେ ଯେନ୍ ଚାଷୀ ଭାଇମାନେ PM କିଷାନ, CM କିଷାନ ପଇସା ପାଉଛନ୍, ସେମାନଙ୍କୁ ପଚାରି ବୁଝିପାରବେ। ତ ବର୍ତ୍ତମାନ ଚାଲୁତ୍ ଆଜ୍ଞା, ମୁଇଁ ଆପଣକେ କେତେ ଜଣଙ୍କର ସୁଭଦ୍ରା ଯୋଜନାର ଷ୍ଟାଟସ୍ଟା ଚେକ୍ କରିକେ ଦେଖଉଛେଁ, ଯାହାକି ଆପଣ ଦେଖିଲା ପରେ ଆଉ ଟିକେ କ୍ଲିୟର ହେଇଯିବେ। ତ ଚାଲୁନ୍, ଇ ଜାଗାରେ ମୁଇଁ ଗୁଟେ ଆପ୍ଲିକେସନ୍ ନମ୍ବରକେ ଦେଇ ଦଉଛେଁ, ଆଉ ତାର୍ ପରେ ସର୍ଚ୍ଚ କରିକିରି ଇ ଆପ୍ଲିକେଣ୍ଟର ଷ୍ଟାଟସ୍କେ ଆପଣମାନକେ ଦେଖଉଛେଁ। ତ ଇ ଭଳିଆ ଆପଣଙ୍କର ଷ୍ଟାଟସ୍ ବି ଶୋ କରାବା। ପହଲା କରି ଆପଣଙ୍କର ନାଁଟା ଶୋ କରାବା, ତାର୍ ପରେ ଆପଣଙ୍କର ଏନରୋଲମେଣ୍ଟ ନମ୍ବରଟା ଆଜ୍ଞା ଶୋ କରାବା, ତାର୍ ପରେ ଆଜ୍ଞା ଆପଣଙ୍କର ଡେଟ୍ ଅଫ୍ ବାର୍ଥଟା ଶୋ କରାବା, ତାର୍ ପରେ ଆଧାର ନମ୍ବରର ଚାର୍ ଡିଜିଟ୍ ଲେଟରଟା ଶୋ କରାବା, ତାର୍ ପରେ ଆପ୍ଲିକେସନ୍ ଡେଟ୍ଟା ଆଜ୍ଞା ଶୋ କରାବା। ଆଉ ତଲେ ଆପଣ ଦେଖିପାରୁଥିବେ, ଇ ଭଳିଆ ଆପଣଙ୍କର ଷ୍ଟାଟସ୍ଟା ଶୋ କରାବା। ତ ପହଲା ଇ ଜାଗାରେ ଦେଖୁନ୍, ଇ ଆପ୍ଲିକେଣ୍ଟର e-KYC status pending ଅଛେ, e-KYC mode ନୀଲ୍ ଅଛେ, ଆପ୍ଲିକେସନ୍ ଷ୍ଟାଟସ୍ରେ ଏପ୍ରୁଭ୍ ଷ୍ଟାଟସ୍ଟା ଅଣ୍ଡର ପ୍ରୋସେସ୍ରେ ଅଛେ, ଦେନ୍ ପେମେଣ୍ଟ ଷ୍ଟାଟସ୍ଟା ନୀଲ୍ ଅଛେ। ତ ଇ ଆପ୍ଲିକେଣ୍ଟ ଜଣକ ସିଓର ପଇସା ପାଇବେ, ତାକର୍ କାମଟା ଇ ଯାଏ ନିହାଏ, ତାକର୍ ଆକାଉଣ୍ଟରେ ପଇସା ପଠା ନିହାଯାଏ, ଲେକିନ୍ ଫ୍ୟୁଚର୍ରେ ଇମାନେ ପଇସା ପାଇପାରବେ। ତ ଚାଲୁନ୍ ଆଜ୍ଞା, ଆଉ ଜଣକର୍ ଷ୍ଟାଟସ୍ ଆପଣକେ ଚେକ୍ କରିକିରା ଦେଖଉଛେଁ। ତ ଯେନ୍ତା କରିଥିଲି ସେନ୍ତା କରିକି ଦେଖଉଛେଁ ଆପଣକେ। ଆପ୍ଲିକେସନ୍ ନମ୍ବରଟା ଦେଇଦେଲି, ଦେନ୍ ସର୍ଚ୍ଚ କରିଦେଲି। ତ ଇ ଆପ୍ଲିକେସନ୍ ଜଣକ ଆଜ୍ଞା e-KYC status pending ଦେଖଉଛେ, ସେଇ ସେମ୍ ଦେଖଉଛେ, e-KYC mode ସେଇ ନୀଲ୍ ଅଛେ, ଆଉ ଆପ୍ରୁଭାଲ୍ ଷ୍ଟାଟସ୍ରେ ଆଜ୍ଞା ଆପ୍ରୁଭ୍ ଲେଖା ହେଇଛେ, ଆଉ ପେମେଣ୍ଟ ଷ୍ଟାଟସ୍ରେ ଆଜ୍ଞା ସକ୍ସେସଫୁଲି ଲେଖା ହେଇଛେ, ଆପଣ ଦେଖିପାରୁଥିବେ। ଆଉ କେନ୍ ଆକାଉଣ୍ଟକେ ପଡ଼ିଛେ? State bank of. ତ ଚାଲୁନ୍ ଫିର୍ ସେ ଆଉ ଜଣକର ଷ୍ଟାଟସ୍ଟା ଦେଖିଦେମା, ସେ ଆପ୍ଲିକେଣ୍ଟ ଜଣକ ପଇସା ପାଇଲେନି କି ନିହା ପାଉନ୍, ତାରଟା ବି ଆମେ ଚେକ୍ କରିକା ଦେଖିଦେମା। ତ ଇ ଆପ୍ଲିକେଣ୍ଟ ଜଣକର ଷ୍ଟାଟସ୍ରେ ଆଜ୍ଞା ଆପଣ ଦେଖିପାରୁଥିବେ, e-KYC ଷ୍ଟାଟସ୍ଟା ପେଣ୍ଡିଂ ଅଛେ, ସେମ୍ ସେଇ ସେମ୍ ଅଛେ। ଦେନ୍ e-KYC ମୋଡ଼୍ଟା ଆଜ୍ଞା ନୀଲ୍ ଅଛେ, ସେଇ ସେମ୍ ଅଛେ। ଦେନ୍ ଆପ୍ରୁଭାଲ୍ ଷ୍ଟାଟସ୍ରେ ଆଜ୍ଞା ଫିଲ୍ଡ ଭେରିଫିକେସନ୍ ପେଣ୍ଡିଂ ବୋଲିକି ଲେଖା ହୋଇଛେ। ତ ଆପଣ ବୁଝିଯିବେ କି ଏଇ ଆପ୍ଲିକେଣ୍ଟ ଜଣକ ବି ମାନେ ବହୁତ ଜଲ୍ଦି ପଇସା ପାଇଯିବେ। ପେମେଣ୍ଟ ଷ୍ଟାଟସ୍ରେ ଆଜ୍ଞା ନୀଲ୍ ଅଛେ, ଯେହେତୁ ଏଇ ଆପ୍ଲିକେଣ୍ଟ ଜଣକ ବି ପଇସା ନିହା ପାଅନ୍ତ, ଇ ଯାଏ ସେମାନେ ପଇସା ନିହା ପାଅନ୍ତ, କିନ୍ତୁ ଫିଲ୍ଡ ଭେରିଫିକେସନ୍ ପେଣ୍ଡିଂ ଅଛେ, ଏଇଟା ବହୁତ ଜଲ୍ଦି ଆପ୍ରୁଭ୍ ହୋଇଯିବା। ଆପ୍ରୁଭ୍ ହେଇଗଲା ପରେ ଆଜ୍ଞା ଇମାନେ ବି ପଇସା ପାଇଯିବେ। ତ ଆଜ୍ଞା ଆପଣ ଯଦି ନିଜର ଷ୍ଟାଟସ୍ ଇ ଭଳିଆ ଜାଣବାର୍ ଲାଗି ଚାହୁଁଛନ୍, ତ ତଲେ କମେଣ୍ଟ ବକ୍ସରେ ଯାଇକରି କମେଣ୍ଟ କରିପାରନ୍ତ, ମୁଇଁ ଆପଣଙ୍କର ଷ୍ଟାଟସ୍ ଆଜ୍ଞା ଚେକ୍ କରିକରା ଜଣେଇଦେବି, ସେନ୍ତା କିଛି ପ୍ରୋବ୍ଲେମ୍ ନି ହଏ। ଭିଡ଼ିଓଟା ଭଲ୍ ଲାଗଲା ବେଲେ ଆଜ୍ଞା ଆପଣଙ୍କର ସାଙ୍ଗସାଥିମାନକେ ବି ସେୟାର କରିଦଉନ୍। ତାର୍ ସଙ୍ଗେ ସଙ୍ଗେ ଯଦି ଆପଣ ଚ୍ୟାନେଲ୍କେ ସବସ୍କ୍ରାଇବ୍ ନିହା କରନ୍ ବେଲେ ସବସ୍କ୍ରାଇବ୍ ମଧ୍ୟ କରିଦଉନ୍।